ܐܢܐ ܐܫܘܪ ܙܟܪܝܐ، ܡܕܪܫܢܐ ܕܡܢܝܘܬܐ 11 ܣܦܪܝܐ. ܡܫܪܚ course ܬܪܝܢܐ، ܦܣܘܩܐ ܫܬܝܬܝܐ ܐܚܪܝܐ. ܡܐ ܐܝܬܠܢ ܡܢ ܕܪܫܐ ܬܪܝܢܐ؟ ܬܡܡܬܐ ܕܐܢܐ ܟܢ̈ܐ ܕܣܪܥܦܬܐ. ܐܝܬܠܢ ܫܩܠܢ ܡܐ؟ ܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ. ܕܪܫܐ ܕܥܒܪܗ، ܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ، ܫܩܠܢܝ ܐܬܐ ܥܠܝܐ ܘܬܚܬܝܐ. ܩܢܘܢ ܕܝܗ ܝܠܗ ܬܚܬܝܐ ܒܘܬ ܣܪܥܦܬܐ ܕܥܠܝܐ، ܒܨܪ ܥܠܝܐ ܒܘܬ ܣܪܥܦܬܐ ܕܬܚܬܝܐ، ܪܫ ܬܚܬܝܐ ܡܪܒܥܐ. ܫܩܠܢ ܚܕ ܛܘܦܣܐ ܒܘܫ ܦܫܝܛܐ، ܫܩܠܢ ܐܝ ܐܬܐ ܣܬܝܬܐ ܒܣ ܡܢܝܢܐ، ܘܐܝ ܐܬܐ ܚܛܝܬܐ. ܐܢ ܝܗܒܠܢ ܚܕ ܛܘܦܣܐ ܐܚܪܢܐ، f of x، ܝܗܒܠܢ x ܝܬܝܪ 1 ܒܪܫ x ܡܪܒܥܐ ܝܬܝܪ 7 x. ܐܢ ܝܗܒܠܢ ܗܕܟܐ ܛܘܦܣܐ، ܙܘ ܐܝ ܚܕ ܐܬܐ ܘܐܝ ܚܕ ܐܬܐ. ܕܐܟܝ ܕܥܒܕܚ ܠܗ ܣܪܥܦܬܐ؟ ܐܡ طالب ܐܫܟܚ ܣܪܥܦܬܐ ܕܐܝ ܐܬܐ. ܡܐ ܚܙܝܐ؟ ܚܙܝܐ ܐܝ ܐܬܐ ܝܠܗ، ܥܠܝܐ ܝܠܗ ܚܕ ܐܬܐ ܘܬܚܬܐ ܝܠܗ ܚܕ ܐܬܐ ܐܚܪܬܐ. ܐܝܕܢ ܦܠܝܚܘܬܐ ܐܝܬ ܒܝܢ ܕܐܢܐ ܬܪܝܢ ܐܬ̈ܐ. ܦܕܐܟܝ ܒܫܪܚ ܠܗ؟ ܒܫܪܚ ܠܗ ܩܢܘܢ ܦܠܝܚܘܬܐ، ܣܪܥܦܬܐ ܕܐܝ ܐܬܐ، ܕܐܕܢ ܥܒܕܚ ܠܗ ܬܝܘܪܐ. ܕܐܡܪܢ ܬܚܬܝܐ ܒܘܬ ܣܪܥܦܬܐ ܕܥܠܝܐ، ܬܚܬܝܐ x ܡܪܒܥܐ ܝܬܝܪ 7 x، ܐܝ ܟܠܗ ܕܪܢ ܩܫܬܐ، ܒܘܬ، ܩܕ ܗܘܝܐ ܐܝ ܟܠܗ ܒܘܬ ܕܗܘܝܐ ܣܪܥܦܬܐ. ܐܢ ܠܐ ܕܪܚ ܠܗ ܩܫܬܐ، ܚܪܬܐ ܒܣ ܐܘܐ ܣܚܐ ܦܝܫܐ ܒܘܬ ܣܪܥܦܬܐ ܘܚܠܛܐ ܝܠܗ. ܗܘ ܡܠܢ ܬܚܬܝܐ ܟܠܗ ܒܘܬ ܣܪܥܦܬܐ ܕܥܠܝܐ. ܦܬܚܬܝܐ ܟܠܗ ܒܕܪܢ ܩܫܬܐ. ܒܘܬ ܣܪܥܦܬܐ ܕܥܠܝܐ ܟܡܐ ܝܠܗ؟ ܣܪܥܦܬܐ ܕ1 x ܝܠܗ 1. ܝܬܝܪ 0. ܐܝܕܢ ܒܣ ܣܪܥܦܬܐ ܕܥܠܝܐ ܟܡܐ ܦܝܫܠܗ؟ ܒܣ 1. ܩܢܘܢ ܟܠܗ ܥܕܢܐ ܝܠܗ ܒܨܪ. ܥܠܝܐ ܡܠ ܗܝܒܠܢ x ܝܬܝܪ 1، ܐܦ ܗܘ ܓܪܓ ܕܪܚ ܠܗ ܩܫܬܐ، ܟܠܗ ܥܕܢܐ ܕܪܚ ܠܗ ܩܫܬܐ. x ܝܬܝܪ 1 ܒܘܬ ܣܪܥܦܬܐ ܬܚܬܝܐ، ܙܘ ܟܠܗ ܕܪܝ ܠܗ ܩܫܬܐ. ܣܪܥܦܬܐ ܬܚܬܝܐ، ܣܪܥܦܬܐ ܕx ܡܪܒܥܐ ܟܡܐ ܝܠܗ؟ 2 x. ܛܠܝ ܝܬܝܪ، ܐܝ ܝܬܝܪ. 7 x ܣܪܥܦܬܐ ܕܝܗ ܟܡܐ ܝܠܗ؟ 7. ܒܪܫ ܬܚܬܝܐ ܡܪܒܥܐ، x ܡܪܒܥܐ ܝܬܝܪ 7 x، ܐܝ ܟܠܗ ܡܪܒܥܐ. ܐܝ ܟܠܗ ܥܒܕܚ ܠܗ ܡܪܒܥܐ. ܕܝܐ، ܐܘ ܡܢܝܢܐ 1 ܒܘܬ ܟܠܗ ܩܫܬܐ ܗܪ نفس ܩܫܬܐ. ܐܝܕܢ ܗܪ ܠܝܬ ܕܥܝ، ܝܥܢܝ ܫܝܦܢܐ ܩܫܬܐ. ܦܝܫܠܗ x ܡܪܒܥܐ ܝܬܝܪ 7 x. ܗܕܟ ܐܘܐ ܒܨܪ ܝܠܗ ܒܘܬ ܕܐܝ ܩܫܬܐ ܘܚܪܬܐ ܒܥܒܕܢܗ ܒܘܬ ܕܐܝ ܩܫܬܐ. ܝܥܢܝ ܚܙܘ، ܓܠܘܙܐ ܒܘܬ x، ܓܠܘܙܐ x. ܓܠܘܙܐ ܒܘܬ 1، ܓܠܘܙܐ 1. ܝܥܢܝ ܓܠܘܙܐ x ܒܨܪ 1، ܚܙܘ، ܐܘܐ ܐܢ ܥܒܕܚ ܠܗ ܗܕܟܐ. ܐܝ ܟܠܗ ܟܡܐ ܦܝܫܐ ܠܢ؟ ܓܠܘܙܐ x ܒܨܪ 1، ܕܥܒܕܢܗ ܥܦܐ ܒܕܐܝ ܩܫܬܐ. ܓܠܘܙܐ x ܥܒܕܢܗ ܒܨܪ 1، ܥܒܕܢܗ ܥܦܐ ܒܕܐܝ ܩܫܬܐ. ܘܝܡܨܚ ܚܕ ܡܢܕܝ ܐܚܪܢܐ. ܐܝ ܩܫܬܐ ܗܪ ܥܒܕܢܗ ܒܘܬ ܕܐܢܐ، ܝܥܢܝ ܐܘܐ ܣܚܐ ܥܒܕܢܗ ܒܘܬ ܕܐܝ ܟܠܗ، ܝܬܝܪ ܐܘܐ ܒܘܬ ܕܐܝ ܟܠܗ، ܒܣ ܡܐ؟ ܚܕ ܒܨܪ ܩܡ ܟܠܗ ܐܝ ܩܫܬܐ، ܟܠܗ ܦܠܛܐ ܕܝܗ. ܬܪܘܝ ܕܪܣܬ ܝܠܗ. ܐܝܕܢ ܕܐܟܝ ܫܪܚ ܠܗ؟ ܓܠܘܙܐ x ܥܒܕܢܗ ܒܘܬ ܓܠܘܙܐ، ܒܘܬ ܣܝܘܡܐ 2، ܦܝܫܐ ܓܠܘܙܐ 2، ܓܠܘܙܐ 2 x ܡܪܒܥܐ. ܓܠܘܙܐ x ܒܘܬ ܣܝܘܡܐ 7، ܓܠܘܙܐ 7 x. ܚܠܨ ܠܝ ܡܢ ܓܠܘܙܐ x. ܗܕܟ ܓܠܘܙܐ 1، ܓܠܘܙܐ 1 ܒܘܬ ܓܠܘܙܐ 2 x، ܓܠܘܙܐ 2 x. ܓܠܘܙܐ 1 ܒܘܬ ܣܝܘܡܐ 7، ܓܠܘܙܐ 7. ܒܪܫ x ܡܪܒܥܐ ܝܬܝܪ 7 x ܠܟܠ ܡܪܒܥܐ. ܬܕܟ ܣܚ̈ܐ ܕܡܝܝ̈ܐ ܡܘܚܕܕܐ. ܕܐܟܝ ܝܠܗ ܣܚ̈ܐ ܕܡܝܝ̈ܐ؟ ܐܣܐ ܡܪܒܥܐ ܡܢ ܐܘܚܕܕܐ، ܘx ܐܣ 1 ܡܘܚܕܕܐ، ܥܒܕܚ ܠܗ ܒܚܕ ܓܘܢܐ ܐܚܪܢܐ ܙܘ، ܐܘܐ x ܐܣ 1 ܡܘܚܕܕܐ، ܘܡܢܝܢܐ ܠܝܬ ܠܝ ܟܘ ܡܢܝܢܐ ܐܟܐ ܒܓܢܗ، ܩܕ ܥܒܕܢ ܡܢܝܢܐ ܫܩܠܢ ܒܓܢܗ. إذن جواب ܐܚܪܝܐ ܕܐܕܢ x ܡܪܒܥܐ ܐܝܬܠܝ ܐܟܐ ܘܐܟܐ ܐܝܬܠܝ ܓܠܘܙܐ ܬܪܝ x ܡܪܒܥܐ. x ܡܪܒܥܐ ܒܨܪ ܬܪܝ x ܡܪܒܥܐ ܦܝܫܠܗ ܓܠܘܙܐ x ܡܪܒܥܐ. ܐܟܐ ܐܝܬܠܝ ܫܒܥܐ x ܘܐܟܐ ܐܝܬܠܝ ܒܨܪ ܫܒܥܐ x. ܚܫܠܝ ܡܘܚܕܕܐ، ܚܕ ܣܝܘܡܐ ܘܚܕ ܓܠܘܙܐ ܚܫܠܝ. ܡܐ ܦܝܫܠܗ ܠܥܠ ܒܓܢܗ؟ ܦܝܫܠܗ ܒܣ ܓܠܘܙܐ ܬܪܝ x. ܐܝܐ ܓܠܘܙܐ ܬܪܝ x. ܡܐ ܐܚܪܢܐ ܐܝܬܠܢ؟ ܒܨܪ ܫܒܥܐ، ܐܝ ܒܨܪ ܫܒܥܐ. So، ܣܝܘܡܐ ܫܒܥܐ x ܘܓܠܘܙܐ ܫܒܥܐ x ܚܫܠܝ. ܒܣ ܦܝܫܠܗ ܓܠܘܙܐ ܬܪܝ x، ܗܘܠܗ ܓܠܘܙܐ ܬܪܝ x. ܒܨܪ ܫܒܥܐ، ܗܘܠܗ ܒܨܪ ܫܒܥܐ. ܒܪܫ x ܡܪܒܥܐ ܝܬܝܪ ܫܒܥܐ x ܠܟܠ ܡܪܒܥܐ. ܐܝܐ ܐܢ ܐܕܟ ܫܪܚ ܠܗ، ܠܝܬ ܠܗ ܫܪܝܬܐ ܐܘܪܚܐ ܕܓܪܒܬܐ ܘܐܢܐ، ܐܢ ܗܘܐ ܩܕ ܫܪܢ ܕܥܒܕܢ ܦܠܛ ܓܕܡܐ. ܐܢ ܗܘܐ ܫܪܝܬܐ ܕܦܐܫ ܓܕܡܐ، ܒܫܪܢ ܠܗ ܐܝܐ، ܒܫܪܚ ܠܗ ܐܝܐ ܩܕ ܥܒܕܚ ܓܕܡܐ. ܒܣ ܠܝܬ ܓܕܡܐ ܡܐ ܒܝܢܝܗܝ، ܒܫܒܩܚ ܠܗ ܗܕܟܐ. ܡܕܡ ܕܠܝܬ ܓܕܡܐ، ܒܫܒܩܚ ܠܗ ܗܕܟܐ. ܐܝܐ ܝܠܗ ܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ. ܚܕ ܛܘܦܣܐ ܐܚܪܢܐ ܠܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ، ܐܢ ܝܗܒܠܢ، ܚܕ ܛܘܦܣܐ ܐܚܪܢܐ ܐܢ ܝܗܒܠܢ ܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ، ܐܢ ܝܗܒܠܢ f of x، ܐܢ ܗܘܠܗ f of x، f of x ܗܘܠܗ مثلا ܚܕ ܒܪܫ x ܐܣ x ܡܪܒܥܐ. ܐܢ ܗܘܠܗ ܚܕ ܛܘܦܣܐ f of x ܚܕ ܒܪܫ x ܡܪܒܥܐ. ܘܗܘ ܡܐ ܛܠܒ؟ ܛܠܒ ܡܢܢ f فتحة x، ܝܥܢܝ ܣܪܥܦܬܐ ܕܐܝܐ ܐܬܐ ܡܦܠܛ ܠܗ. ܐܢ ܚܙܚ ܐܢܐ ܐܝܐ ܐܬܐ، ܐܝܐ ܐܬܐ ܡܠܐ ܠܗ ܦܚܡܝܬܐ. ܦܚܡܐ ܝܠܗ، ܬܒܪܐ ܝܠܗ. ܡܐ ܐܝܬܠܢ؟ ܥܠܝܐ ܘܬܚܬܐ، ܝܥܢܝ ܝܠܗ ܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ. إذن ܝܡܨܢ ܡܦܠܚܢ ܩܢܘܢ، ܕܐܢܝ ܩܢܘܢ؟ ܬܚܬܝܐ ܥܦ ܒܣܪܥܦܬܐ ܕܥܠܝܐ، ܒܨܪ ܥܠܝܐ ܥܦ ܒܣܪܥܦܬܐ ܕܬܚܬܝܐ، ܒܪܫ ܬܚܬܝܐ ܡܪܒܥܐ. ܒܣ ܟܡܐ ܕܗܘܝܐ ܡܨܝܬܐ، ܟܡܐ ܕܡܨܚ ܕܠܐ ܡܦܠܚܚ ܠܗ ܩܢܘܢ ܕܦܠܝܚܘܬܐ، ܗܕܐ ܒܣ ܣܢܝܐ ܝܠܗ. ܝܥܢܝ ܐܢ ܝܠܗ ܡܨܝܢܬܐ ܕܥܒܕܢ، ܠܐ ܡܦܠܚܢ ܐܘܐ ܩܢܘܢ، ܪܒܐ ܨܦܝܝ ܝܠܗ. ܕܐܟܝ؟ ܐܘܐ ܛܘܦܣܐ، ܝܡܨܢ ܟܠܗ ܬܚܬܝܐ ܡܣܩܢ ܠܗ ܠܥܠ. ܟܠܗ ܬܚܬܝܐ، ܡܠܐ ܠܗ ܬܚܬܝܐ، ܡܣܩܚ ܠܗ ܠܥܠ، ܬܒܪܐ ܒܫܝܦ. ܐܝܐ ܐܬܐ، ܗܫ ܠܐ ܝܘܢ ܥܒܝܕܐ ܣܪܥܦܬܐ، ܩܕܡ ܕܥܒܕܢ ܣܪܥܦܬܐ، ܐܘܐ x ܡܪܒܥܐ ܝܠܗ، ܡܣܩܢ ܠܗ ܠܥܠ، ܦܝܫܐ ܟܡܐ؟ x ܐܣ ܓܠܘܙܐ ܬܪܝ. ܐܘܐ ܚܕ، ܗܘܠ ܚܕ ܒܘܬ x ܐܣ ܓܠܘܙܐ ܬܪܝ. ܗܘܐ ܠܢ ܚܕ ܡܢܝܢܐ ܐܚܪܢܐ ܚܕ ܬܪܝ، ܐܝܐ ܬܪܝ ܐܢܐ ܫܒ ܟܬܒܢ ܬܪܝ ܐܣ ܓܠܘܙܐ، x ܐܣ ܓܠܘܙܐ ܬܪܝ. ܗܘܐ ܠܢ 10، ܟܠ ܡܢܕܝ ܕܝܠܗ ܒܟܬܒܢ ܠܗ، ܒܣ ܐܘܐ ܒܐܣܩ ܬܡܐ، ܦܝܫܐ x ܐܣܐ ܡܫܚܠܦ ܦܝܫ ܓܠܘܙܐ. ܕܝܐ ܐܬܐ ܕܝܢ، ܠܝܟܐ ܡܢ ܐܬܐ ܦܚܡܝܬܐ، ܦܚܡܐ ܒܝܢ ܬܪܝ ܐܬ̈ܐ، ܦܠܝܚܘܬܐ ܒܝܢ ܬܪܝ ܐܬ̈ܐ، ܚܫܠܢ ܕܝܪܢ ܠܐܬܐ، ܐܢ ܗܘܐ ܠܢ ܥܒܘܕܐ ܓܒ. ܐܝ ܐܬܐ ܡܐ ܐܝܬܠܢ؟ x ܐܣ n. x ܐܣ n ܕܫܩܝܠ ܠܗ ܡܢ ܕܐܢ ܩܢܘܢ، ܟܠܗ ܥܕܢܐ n ܟܬܒܚ ܠܗ ܘܚܪܬܐ x ܐܣ n ܒܨܪ ܚܕ. ܝܥܢܝ ܕܐܟܝ ܦܝܫܐ؟ ܦܝܫܐ ܣܪܥܦܬܐ ܕܝܗ، ܕܐܡܪܢ ܬܪܝ ܟܬܒܚ ܠܗ ܐܘ ܡܢܝܢܐ، ܚܪܬܐ x، ܐܘܐ ܓܠܘܙܐ ܬܪܝ، ܡܐ ܒܨܪܚ ܐܚܪܢܐ؟ ܦܝܫܐ ܓܠܘܙܐ ܬܠܬܐ. إذن ܣܪܥܦܬܐ ܐܢ ܝܗܒܠܢ ܐܬܐ ܕܝܠܗ ܗܘܝܠܢ، ܗܘܝܠܢ ܬܪܝ ܒܪܫ x ܐܣ ܟܡܐ؟ ܬܪܝ. ܐܢ ܗܘܝܠܢ ܐܝܐ ܐܬܐ، ܕܐܟܝ ܝܠܗ، ܕܐܟܝ ܦܝܫܐ ܣܪܥܦܬܐ ܕܝܗ؟ ܦܝܫܐ ܐܝܐ ܐܬܐ. ܕܐܟܝ؟ ܐܘ ܡܢܝܢܐ ܣܩܠܗ ܠܥܠ ܦܝܫܠܗ ܓܠܘܙܐ ܬܪܝ. ܣܪܥܦܬܐ ܕܝܗ ܐܡ ܟܬܒܢ ܐܘܐ ܬܪܝ، ܓܠܘܙܐ ܬܪܝ. Sorry. ܐܘ ܡܢܝܢܐ ܣܬܝܬܐ ܐܡ ܟܬܒܚ ܠܗ. ܐܟܐ ܡܠܐ ܠܗ ܓܠܘܙܐ ܬܪܝ، ܐܘܐ ܦܝܫܐ ܒܘܬ ܓܠܘܙܐ ܬܪܝ ܐܣ، ܐܢ x ܐܣ ܓܠܘܙܐ ܬܠܬܐ. ܐܘ ܡܢܝܢܐ ܒܟܬܒܢ ܠܗ، ܐܣܐ ܢܩܠܚ ܠܗ، ܘx ܦܝܫܐ ܓܠܘܙܐ ܬܪܝ ܘܒܨܪ ܚܕ ܦܝܫܐ ܓܠܘܙܐ ܬܠܬܐ. جواب ܐܚܪܝܐ ܦܐܫ ܓܠܘܙܐ ܐܪܒܥܐ x ܐܣ ܓܠܘܙܐ ܬܠܬܐ. ܥܒܘܕܘ انتباه، ܐܢ ܗܘܐ ܠܢ ܡܢܝܢܐ ܒܢܩܠܢ ܠܗ ܘܚܪܬܐ ܣܪܥܬܐ ܕܐܘܐ ܐܘܣܐ ܟܬܒܚ ܠܗ X ܐܘܣ، ܐܘܐ ܐܘܣܐ ܒܨܪܚܐ، ܦܝܫ ܠܗ ܓܠܘܙܐ ܬܠܬܐ. ܕܝܐ ܐܘܣܐ ܓܠܘܙܐ ܕܐܟܝ ܒܘܢ ܣܝܘܡܐ، ܦܐܫ ܓܠܘܙܐ ܐܪܒܥܐ ܟܬܒܚ ܠܗ، ܦܐܫ ܚܘܬ ܬܒܪܐ X ܐܘܣ ܬܠܬܐ. ܐܝܕܢ ܣܪܥܬܐ ܕܐܘܐ ܐܘܐ ܝܠܗ. ܣܪܥܬܐ ܕܐܘܐ ܐܟܐ. ܡܐ ܩܢܘܢ ܡܘܦܠܚ ܠܝ؟ ܠܐ ܡܘܦܠܚ ܠܝ ܩܢܘܢ ܦܠܝܚܘܬܐ. ܗܡ ܫܚܠܦܢ ܬܒܪܐ ܡܢ ܬܚܬܝܐ ܗܡ ܥܒܕܢ ܥܠܝܐ ܘܡܘܦܠܚ ܠܢ ܩܢܘܢ X ܐܘܣ N. ܐܢ ܝܠܗ ܡܨܝܢܬܐ ܕܡܦܠܚܚ ܠܩܢܘܢ X ܐܘܣ N، ܪܒܐ ܒܘܫ ܣܢܝܐ ܝܠܗ ܡܢ ܩܢܘܢ ܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ. ܐܢ ܠܐ ܝܠܗ ܡܨܝܢܬܐ ܕܐܟܝ ܕܝܢܐ ܛܘܦܣ̈ܐ، ܐܝ ܒܝܢܐ ܚܪܬܐ ܐܡܨܚ ܡܦܠܚܚ ܐܘ ܩܢܘܢ. ܚܕ ܛܘܦܣܐ ܐܚܪܢܐ ܐܢ ܝܗܒܠ ܠܢ، ܕܐܟܝ ܝܗܒܠ ܦܠܝܚܘܬܐ ܒܝܢ ܬܪܝ ܐܬ̈ܐ، ܐܢ ܗܘܠܗ F of X، ܗܘܠܗ X ܒܨܪܚܐ، ܪܫ X ܡܪܒܥܐ، ܝܐ ܐܘܟܝ، ܗܕܐ ܝܬܪ X ܡܪܒܥܐ ܒܨܪܚܐ. ܐܡܪ ܐܫܟܚ ܡܐ ܣܪܥܬܐ ܕܝܗ، ܣܪܥܬܐ ܕܐܢܐ ܬܪܝ ܐܬ̈ܐ. ܐܫܟܚ ܣܪܥܬܐ ܕܐܝ ܐܬܐ. ܦܝܫܐ ܦܠܝܚܘܬܐ. ܓܪܓ ܕܐܟܝ ܫܪܢ؟ ܬܚܬܝܐ ܒܘܬ ܣܪܥܬܐ ܕܥܠܝܐ، ܒܨܪ ܥܠܝܐ ܒܘܬ ܣܪܥܬܐ ܕܬܚܬܝܐ، ܒܪܫ ܬܚܬܝܐ ܡܪܒܥܐ. ܐܝ ܕܪܣ ܝܠܗ. ܐܢ ܚܙܚ ܐܘܐ ܩܢܘܢ، ܐܘܐ ܛܘܦܣܐ، ܩܕܡ ܕܫܪܚ ܠܗ، ܐܢ ܚܙܢ ܐܘܐ ܛܘܦܣܐ، ܐܝ ܝܠܗ ܦܘܪܫܢܐ ܒܝܢ ܬܪܝܢ ܡܪܒܥ̈ܐ. ܦܘܪܫܢܐ ܒܝܢ ܬܪܝܢ ܡܪܒܥ̈ܐ. ܝܥܢܝ ܩܕܡ ܕܥܒܕܢ ܣܪܥܬܐ ܕܝܗ، X ܝܬܝܪ ܚܕ، ܐܟܐ ܦܝܫܐ ܬܪܝ ܩܫܬܐ. X ܝܬܝܪ ܚܕ ܘX ܒܨܪ ܚܕ. ܐܝܕܢ ܐܘܐ ܐܙܠ ܡܢ ܕܐܘܐ. ܐܬܐ ܕܝܢ ܟܡܐ ܦܝܫܐ؟ ܚܕ ܒܪܫ X ܒܨܪ ܚܕ. ܝܥܢܝ ܐܝܐ ܐܡ ܦܝܫܐ ܠܢ ܐܬܐ. ܕܝܗ ܕܐܟܝ ܒܥܒܕܢ ܣܪܥܬܐ، ܕܐܢ ܐܡܪܢ ܬܚܬܝܐ ܒܘܬ ܣܪܥܬܐ ܕܥܠܝܐ، ܬܚܬܝܐ ܒܘܬ ܣܪܥܬܐ ܕܥܠܝܐ ܣܝܦܪ، ܠܝܬ ܕܥܝ ܕܟܬܒܢ. ܒܨܪ ܩܢܘܢ ܥܠܝܐ ܝܠܗ ܚܕ ܒܪܫ، ܥܠܝܐ ܝܠܗ ܚܕ ܒܘܬ ܣܪܥܬܐ ܕܬܚܬܝܐ، ܣܪܥܬܐ ܕܬܚܬܝܐ ܐܬܐ ܚܛܝܬܐ ܝܠܗ ܒܣ ܥܒܕܐ ܕܝܗ ܒܣ ܚܕ. ܒܪܫ ܬܚܬܝܐ ܡܐ ܐܝܬܠܢ؟ X ܒܨܪ ܚܕ، ܠܟܠ ܡܪܒܥܐ. ܘܦܝܫܠܗ ܟܡܐ؟ ܓܠܘܙܐ ܚܕ ܒܪܫ X ܒܨܪ ܚܕ ܠܟܠ ܡܪܒܥܐ. ܝܥܢܝ ܐܢ ܗܘܐ ܠܢ ܡܢܝܢܐ ܣܬܝܬܐ، ܟܠܝܗܝ ܥܕܢܐ ܡܐ ܝܠܗ ܩܢܘܢ ܕܝܗ؟ ܓܠܘܙܐ ܘܡܢܝܢܐ ܒܪܫ ܡܪܒܥܐ ܕܗܘ ܡܢܝܢܐ. ܐܝ ܝܠܗ ܣܪܥܬܐ، ܒܣ ܠܐ ܝܠܦܝܬܘܢ ܠܗ ܕܪܚ ܡܢ ܗܕܟ ܠܐ ܝܘܚ ܟܬܒܐ ܠܗ. ܐܝܐ ܝܠܗ ܒܐܘܪܚܐ ܕܝܡܐ ܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ. ܐܢ ܝܠܗ ܡܨܝܢܬܐ ܕܥܒܕܚ ܓܕܡܐ ܡܐ ܒܝܢܝܗܝ، ܝܢ ܡܫܚܠܦܚ ܠܗ ܐܘܣܐ ܡܢ ܬܚܬܝܐ ܠܥܠܝܐ ܩܕ ܫܝܦ ܐܘܣܐ، ܚܙܘ ܐܡܪ ܠܗ ܬܒܪܐ، ܡܣܩܢ ܠܥܠ ܦܝܫܠܗ ܓܠܘܙܐ ܬܪܝ. ܫܦ ܠܗ ܬܒܪܐ، ܫܪܚ ܠܗ ܒܐܘܪܚܐ ܕX ܐܘܣ N. ܐܝܐ ܡܐ ܥܒܕ ܠܝ؟ ܥܒܕ ܠܝ ܓܕܡܐ، ܡܫܝܦܢ ܠܗ ܓܕܡܐ ܡܐ ܒܝܢܝܗܝ، ܘܚܪܬܐ ܦܝܫܠܗ ܒܘܫ ܦܫܝܛܬܐ، ܐܝܐ ܐܟܐ ܐܬܐ ܕܝܝ، ܘܚܪܬܐ ܫܪܐ ܠܢ ܗܕܟܐ. ܟܡܐ ܕܗܘܝܐ ܡܨܝܢܬܐ ܕܠܐ ܡܦܠܚܚ ܠܗ ܥܘܦܦܐ ܒܝܢ ܬܪܝ ܐܬ̈ܐ ܘܦܠܝܚܘܬܐ ܒܝܢ ܬܪܝ ܐܬ̈ܐ، ܩܢܘܢ ܕܣܪܥܬܝܗܝ. ܟܡܐ ܕܡܨܚ ܕܠܐ ܡܦܠܚܚ ܠܗ ܗܘ ܐܘܪܚܬܐ ܐܚܪܢܐ، ܐܝܢܐ ܡܦܠܚܚ ܐܘܪܚܬܐ ܐܚܪܢܐ. ܕܝܗ ܐܢ ܗܘܐ ܠܢ ܩܢܘܢ، ممكن ܗܘ ܩܢܘܢ ܐܚܪܝܐ، ܐܢ ܕܟܪܢ ܒܝܗ ܗܫ ܛܘܦܣܐ، ܗܫ ܩܢܘܢ. ܐܗܐ ܩܢܘܢ ܕܐܝܬܠܢ، ܐܢ ܗܘܐ ܠܢ ܐܟܐ ܐܬܐ. ܐܟܐ ܗܘܐ ܠܢ ܐܬܐ. ܘܐܟܐ ܗܘܐ ܠܢ ܚܝܠܐ. ܐܢ ܗܘܐ ܠܢ ܐܟܐ ܐܬܐ ܘܐܟܐ ܚܝܠܐ. ܣܪܥܬܐ ܕܐܝܐ ܕܐܟܝ ܒܥܒܕܢ ܠܗ؟ ܣܪܥܬܐ ܕܐܝܐ ܐܬܐ. ܝܥܢܝ ܐܢ ܐܡܪ مثلا F of X ܫܘܝ ܗܕܟܐ. ܝܗܒܠܢ ܐܬܐ ܘܐܟܐ ܗܘܐ ܠܢ ܐܣܐ. ܓܘ ܪܫ ܟܠܗ ܩܫܬܐ ܗܘܐ ܠܢ ܐܣܐ. ܐܝܐ ܕܐܟܝ ܒܫܪܚ ܠܗ؟ ܕܐܢ ܫܪܝܬܐ ܕܝܗ ܐܡܪܢ F فتحة ܦܝܫܐ ܚܝܠܐ، ܟܬܒܢ ܚܝܠܐ. نفس ܕܐܬܐ، ܡܐ ܐܝܬܠܢ ܓܘ ܩܫܬܐ، ܐܬܐ ܓܘ ܩܫܬܐ ܚܙܐ ܡܐ ܐܝܬܠܢ. ܗܘܠܐ ܐܬܐ ܓܘ ܩܫܬܐ ܚܙܐ ܡܐ ܐܝܬܠܢ. نفس ܕܐܝ ܐܬܐ ܓܘ ܩܫܬܐ ܟܬܒܢ، ܒܣ ܚܝܠܐ ܕܥܒܕܢ ܒܨܪ ܚܕ. ܡܒܨܪܢܗ. ܚܝܠܐ ܟܬܒܚ ܠܗ ܠܬܚܬ، ܘܐܬܐ ܕܐܟܝ ܕܝܠܗ ܒܢܩܠܢܗ، ܒܣ ܐܣܐ ܕܝܗ ܐܢ ܝܠܗ 10 ܦܝܫܐ 9، ܐܢ ܝܠܗ 8 ܦܝܫܐ 7، ܟܠ ܡܢܕܝ ܐܝܬܠܢ ܒܨܪܚܐ. ܚܕ ܡܢܕܝ ܐܚܪܢܐ ܐܝܬܠܢ ܙܘܕܢܐ ܒܘܬ، ܐܟܐ ܐܝܬܠܢ ܣܪܥܦܬܐ ܓܘ ܩܫܬܐ. ܣܪܥܦܬܐ ܐܬܐ ܓܘ ܩܫܬܐ. ܣܪܥܦܬܐ ܕܐܬܐ ܓܘ ܩܫܬܐ. ܐܝܐ ܗܕܟܐ ܒܫܪܚ ܠܗ. ܐܢ ܝܗܒܠ ܠܢ ܛܘܦܣܐ f of x، ܐܢ ܗܘܠܗ f of x، ܗܘܠܗ ܛܘܦܣܐ مثلا x ܡܪܒܥܐ ܝܬܝܪ 10 ܒܪܫ، ܝܥܢܝ ܐܣ 3. ܐܝܐ ܗܘܠܗ ܗܕܟܐ ܛܘܦܣܐ. ܕܐܟܝ ܒܫܪܚ ܠܗ ܣܪܥܦܬܐ ܕܝܗ، طالب ܣܪܥܦܬܐ، ܐܡܪܢ ܣܪܥܦܬܐ ܦܝܫܐ. ܐܘ ܡܢܝܢܐ ܐܣܐ ܒܨܠܐ، ܙܘ ܡܠܐ ܠܗ ܚܝܠܐ، ܟܬܒܚ ܚܝܠܐ، ܐܘܐ ܐܣܐ ܨܠܐ. نفس ܕܩܫܬܐ x ܡܪܒܥܐ ܝܬܝܪ 10، ܒܣ ܐܣ 3 ܒܨܪܚܐ ܦܝܫܐ ܐܣ 2. ܒܘܬ ܩܫܬܐ، ܐܬܐ ܓܘ ܩܫܬܐ، ܣܪܥܦܬܐ ܕܐܬܐ ܓܘ ܩܫܬܐ، ܣܪܥܦܬܐ ܕܐܘܐ ܦܝܫܐ 2x ܝܬܝܪ 0، ܠܐ ܝܕܥܬ ܟܬܒܢ ܝܬܝܪ 0. إذن ܗܪ ܒܣ ܦܝܫܐ 2x. ܚܠܨ ܠܢ ܡܢ ܣܪܥܦܬܐ ܕܝܗ، ܒܣ ܥܒܕܚ ܠܗ ܨܘܪܬܐ ܒܘܫ ܠܚܘܡܬܐ، ܒܘܫ ܦܫܝܛܬܐ. ܡܢܝܢܐ، ܡܕܡ ܕܝܠܗ ܥܘܦܦܐ ܡܐ ܒܝܢ ܕܐܘܐ ܣܚܐ ܘܕܐܘܐ ܣܚܐ ܘܕܐܘܐ ܣܚܐ، ܝܡܨܚ ܡܫܚܠܦܚ ܠܗ ܥܘܦܦܐ. ܩܕܡܝܐ ܥܒܕܢ ܒܘܬ ܐܢܐ ܬܪܝ ܒܘܬ ܘܚܪܬܐ ܥܒܕܚ ܠܗ ܗܕܟܐ ܒܘܬ ܕܐܘܐ. إذن ܐܘܐ ܟܡܐ ܦܝܫ؟ 3 ܒܘܬ 2x ܦܝܫ 6x ܒܘܬ x ܡܪܒܥܐ ܝܬܝܪ 10، ܐܝ ܟܠܗ ܦܝܫܐ ܡܪܒܥܐ. ܐܘܐ ܝܠܗ ܫܪܝܐ. ܡܨܝܢܬܐ ܝܠܗ ܡܘܕܚ، ܡܨܝܢܬܐ ܝܠܗ ܐܘ ܡܪܒܥܐ ܡܘܙܥܚ ܠܗ ܩܐ ܟܠܝܗܝ ܐܢܐ ܬܪܘܝ ܣܚ̈ܐ. ܡܪܒܥܐ ܓܡܝܪܐ، ܫܪܝܬܐ ܕܡܪܒܥܐ ܓܡܝܪܐ. ܕܐܟܝ ܫܪܐ؟ x ܡܪܒܥܐ ܦܝܫܐ x 4، ܬܪܝ ܒܘܬ ܕܐܘ ܣܚܐ ܒܘܬ ܕܐܘ ܣܚܐ ܦܝܫܐ 20x ܡܪܒܥܐ، ܝܬܝܪ ܐܘ ܣܚܐ ܡܪܒܥܐ ܦܝܫܐ 100، ܘܚܪܬܐ ܐܝ 6x ܥܒܕܚ ܠܗ ܒܘܬ ܟܠܝܗܝ. ܡܨܝܢܬܐ ܝܠܗ ܗܕܟܐ ܫܒܩܚ ܠܗ، ܝܢ ܦܬܚܚ ܠܗ ܩܫܬܐ ܘܚܪܬܐ ܥܒܕܚ ܠܗ ܥܦܐ. ܒܣ ܠܐ ܒܪܝܐ ܐܝܐ ܥܒܕܢ ܥܦܐ ܒܕܐܢܐ ܩܕܡ ܦܬܚܚ ܠܗ ܩܫܬܐ. ܟܠܝܗܝ ܥܕܢܐ ܙܕܝܪܘܬܐ، ܣܘܥܪܢܘܬܐ ܕܐܟܝ ܝܠܗ، ܓܪܓ ܩܕܡܝܐ ܓܘ ܩܫܬܐ ܡܓܡܥܚ ܠܗ، ܥܒܕܚ ܠܗ، ܐܢܐ ܠܐ ܡܨܚ ܡܓܡܥܚ ܠܗ، ܡܢܝܢܐ ܡܢ ܡܫܚܠܦܐ. ܚܪܬܐ ܐܣܐ ܡܘܙܥܚ ܠܗ، ܚܪܬܐ ܥܘܦܦܐ ܝܢ ܦܠܝܚܘܬܐ، ܚܪܬܐ ܟܘܢܫܐ ܘܒܘܨܪܐ. إذن ܡܨܚ ܦܬܚܚ ܠܗ ܐܝ ܩܫܬܐ ܘܐܝ 6x ܥܒܕܚ ܠܗ ܒܘܬ ܟܠܗ ܐܘ ܩܫܬܐ، ܝܢ ܗܠ ܐܟܐ ܫܒܩܚ ܠܗ ܙܐ ܕܪܣܬ ܝܠܗ. ܐܝܐ ܐܝܡܐ ܐܝܬܠܢ ܛܘܦܣܐ؟ ܐܝܬܠܢ ܛܘܦܣܐ ܐܬܐ ܓܘ ܩܫܬܐ ܗܘܐ ܠܗ ܚܝܠܐ. ܗܪ ܡܢ ܕܐܘ ܕܪܫܐ، ܗܪ ܡܢ ܕܐܘ ܕܪܫܐ، ܐܢ ܗܘܐ ܐܝܬܠܢ ܡܐ، ܐܝܬܠܢ ܣܪܥܦܬܐ ܬܪܝܢܬܐ. ܣܪܥܦܬܐ ܬܪܝܢܬܐ. ܣܪܥܦܬܐ ܬܪܝܢܬܐ، ܪܡܙܐ ܕܝܗ ܬܪܝ ܚܛ̈ܐ. ܣܪܥܦܬܐ ܬܪܝܢܬܐ، ܪܡܙܐ ܕܝܗ ܝܥܢܝ ܒܕܠ ܚܕ ܚܛܐ ܦܐܫ ܬܪܝ ܚܛ̈ܐ. ܝܥܢܝ ܬܪܝ ܓܗ̈ܐ ܒܕ ܥܒܕܢ ܐܬܐ ܕܝܠܗ ܝܗܒܠܢ ܣܪܥܦܬܐ. ܛܘܦܣܐ، ܐܢ ܝܗܒܠܢ f of x ܫܘܝ x ܐܣ 10، ܚܕ ܐܬܐ ܒܘܫ ܦܫܝܛܬܐ. ܕܐܟܝ ܥܒܕܢ ܣܪܥܦܬܐ ܬܪܝܢܬܐ، ܐܘ ܛܠܒ ܠܗ ܐܫܟܚ ܣܪܥܦܬܐ ܬܪܝܢܬܐ. ܣܪܥܦܬܐ ܬܪܝܢܬܐ ܟܡܐ ܝܠܗ؟ ܟܡܐ ܝܠܗ ܣܪܥܦܬܐ ܬܪܝܢܬܐ؟ ܐܡܪܢ ܣܪܥܦܬܐ ܬܪܝܢܬܐ، ܦܚܠܬܐ، ܣܪܥܦܬܐ ܩܕܡܝܬܐ ܩܕܡܝܐ، ܙܘ ܚܕ ܚܛܐ. ܣܪܥܦܬܐ ܩܕܡܝܬܐ ܦܝܫܐ، ܐܝܐ 10x ܕܐܟܝ ܫܪܝܐ؟ ܐܣܐ x ܐܣ 9. ܐܝ ܚܕ ܣܪܥܦܬܐ. ܚܕ ܓܗܐ ܐܚܪܬܐ ܐܝܐ ܐܬܐ ܒܕ ܥܒܕܢ ܣܪܥܦܬܐ. 10 ܒܟܬܒܚ ܠܗ ܒܘܬ 9 X ܐܣ 8. ܦܝܫܠܗ 9 X ܐܣ 8. ܐܝܐ ܝܠܗ ܣܪܥܦܬܐ ܬܪܝܢܬܐ ܠܕܐܝܐ. ܐܝܐ ܦܝܫܠܗ ܣܪܥܦܬܐ ܬܪܝܢܬܐ ܠܕܐܝܐ ܐܬܐ. ܐܝܐ ܝܠܗ ܣܪܥܦܬܐ ܬܪܝܢܬܐ. ܝܥܢܝ ܠܝܬ ܚܕ ܡܢܕܝ ܙܘܕܢܐ. ܗܪ ܒܣܡܐ ܚܕܐ ܓܗܐ ܐܚܪܬܐ ܒܕ ܥܒܕܚ ܠܗ ܣܪܥܦܬܐ. ܐܬܐ ܣܪܥܦܬܐ ܩܕܡܝܬܐ ܒܕ ܥܒܕܢ ܚܕܐ ܓܗܐ ܐܚܪܬܐ ܣܪܥܦܬܐ، ܦܝܫܐ ܣܪܥܦܬܐ ܬܪܝܢܬܐ. ܐܝܐ ܝܠܗ ܣܪܥܦܬܐ ܬܪܝܢܬܐ. ܗܝܓܗ حسب ܛܘܦܣܐ ܕܝܗܒܠ ܠܢ، ܐܢܐ ܛܘܦܣܐ ܝܘܢ ܫܩܠܐ ܛܘܦܣܐ ܒܘܫ ܦܫܝܛܐ. ممكن ܝܗܒܠ ܠܢ ܛܘܦܣܐ ܐܚܪܢܐ. كمثال، ܕܐܟܝ ܕܝܡܐ ܛܘܦܣܐ، f of x، ܐܢ ܗܘܠ ܛܘܦܣܐ، f of x ܗܘܠ مثلا ܓܠܘܙܐ 7 ܪܫ x ܐܣ 5. ܡܐ ܛܠܒ ܡܢܢ؟ ܛܠܒ ܡܢܢ ܐܫܟܚ ܣܪܥܦܬܐ ܬܪܝܢܬܐ ܟܡܐ ܝܠܗ. ܛܠܒ ܐܫܟܚ ܣܪܥܦܬܐ ܬܪܝܢܬܐ. ܕܐܟܝ ܒܬ ܥܒܕܢ ܣܪܥܦܬܐ ܬܪܝܢܬܐ؟ ܐܡܝܪܢ، ܐܢ ܝܠܗ ܡܨܝܢܬܐ ܡܫܚܠܦܬܐ ܡܢ ܬܚܬܝܐ ܡܫܚܠܦܢ ܠܥܠܝܐ ܩܕ ܠܐ ܡܦܠܚܢ ܩܢܘܢ ܦܠܝܚܘܬܐ، ܡܐ ܥܒܕܢ ܗܕܟ. ܐܢ ܝܠܗ ܡܨܝܢܬܐ، ܐܢ ܠܐ ܝܠܗ ܡܨܝܢܬܐ ܕܠܐ ܡܨܢ ܡܣܩܢ ܠܥܠ، ܐܝ ܒܥܝܢܐ ܡܦܠܚ ܩܢܘܢ ܦܠܝܚܘܬܐ. ܕܝܐ ܐܘܐ ܛܘܦܣܐ ܡܨܝܢܬܐ ܝܠܗ ܡܣܩܬܐ ܡܢ ܬܚܬܝܐ ܠܥܠܝܐ، ܣܒܒ ܐܘܐ x ܐܝܬܠܗ ܐܣܐ، ܡܣܩܢ ܦܝܫܐ ܐܣ ܓܠܘܙܐ 1، ܓܠܘܙܐ 5، ܐܣܚܐ. ܦܩܡ ܫܪܝܬܐ ܦܝܫܐ ܓܠܘܙܐ 7 x ܐܣ ܓܠܘܙܐ 5. ܙܐ ܐܣܐ ܣܝܡܐ ܦܝܫܠܗ ܓܠܘܙܐ. ܐܝ ܗܫ ܠܐ ܝܘܢ ܥܒܝܕܐ ܣܪܥܦܬܐ. ܕܝܐ ܡܫܪܢ ܣܪܥܦܬܐ. ܩܕܡܝܐ ܕܐܟܝ ܥܒܕܚ ܠܗ ܫܪܝܐ؟ ܕܥܒܕܚ ܣܪܥܦܬܐ ܩܕܡܝܬܐ. ܣܪܥܦܬܐ ܩܕܡܝܬܐ ܦܝܫܐ ܓܠܘܙܐ 7 ܒܟܬܒܢ ܠܗ، ܐܘܐ ܐܣܐ ܒܨܠ ܦܝܫܐ ܓܠܘܙܐ 7 ܒܘܬ ܓܠܘܙܐ 5 x ܐܣ ܓܠܘܙܐ 6. ܦܝܫܠܗ ܟܡܐ؟ ܐܟܐ ܒܕ ܥܒܕܚ ܠܗ. ܦܝܫܠܗ ܟܡܐ؟ ܦܝܫܠܗ ܓܠܘܙܐ ܒܘܬ ܓܠܘܙܐ ܣܝܘܡܐ 35 x ܐܣ ܓܠܘܙܐ 6. ܐܣܐ ܓܠܘܙܐ ܠܐ ܝܠܗ ܠܚܡܬܐ، ܠܐ ܝܠܗ ܕܪܣ. ܦܝܫܐ 35 ܪܫ x ܐܣ ܣܝܘܡܐ 6. ܐܝܐ ܐܟܐ ܣܪܥܦܬܐ ܩܕܡܝܬܐ. ܕܝܐ ܣܪܥܦܬܐ ܬܪܝܢܬܐ. ܕܐܕܢ ܥܒܕܢ ܣܪܥܦܬܐ ܕܐܝܐ ܝܢ ܕܐܝܐ. ܐܚܢܝ ܟܠ ܥܕܢܐ ܡܐ ܒܬ ܥܒܕܚ ܘܒܘܫ ܠܚܡܬܐ ܐܝܐ. ܐܝܕܢ ܕܐܟܝ ܒܬ ܥܒܕܢ ܣܪܥܦܬܐ؟ 35 ܒܟܬܒܢ ܒܘܬ ܓܠܘܙܐ 6 x ܐܣ ܓܠܘܙܐ 7. ܙܘ ܓܠܘܙܐ 6 ܡܐ ܒܨܪܚܚ ܠܗ ܦܝܫܠܗ ܓܠܘܙܐ 7. ܓܠܘܙܐ 35 ܒܘܬ، ܣܝܘܡܐ 35 ܒܘܬ ܓܠܘܙܐ 6 ܦܝܫܠܗ ܓܠܘܙܐ 6 ܒܘܬ 5، 3. ܐܝܐ 0، 3 ܒܐܝܕܢ. 6 ܒܘܬ 3، 18، 3، 21، ܐܝܐ 21. x ܐܣ ܓܠܘܙܐ 7. ܐܣܐ ܓܠܘܙܐ ܥܒܕܢ ܣܝܘܡܐ، ܦܝܫܠܗ ܓܠܘܙܐ 210 ܪܫ x ܐܣ 7 ܣܝܘܡܐ. ܐܝܐ ܝܠܗ ܦܠܝܚܘܬܐ ܒܝܢ ܬܪܝܢ ܐܬ̈ܐ ܐܢ ܗܘܐ ܠܢ ܒܐܘܪܚܐ ܕܬܒܪܐ. ܒܣ ܕܐܟܝ ܡܐ ܥܒܕ ܠܢ؟ ܐܡ ܫܝܦܢ ܬܒܪܐ، ܡܫܚܠܦܢ ܠܐܣܐ ܘܫܪܐ ܠܢ ܛܘܦܣܐ. ܐܢ ܗܘܐ ܠܢ ܛܘܦܣܐ ܕܐܟܝ ܦܠܝܚܘܬܐ ܒܝܢ ܬܪܝ ܐܬ̈ܐ ܘܠܐ ܡܨܢ ܡܣܩܚ ܠܗ ܠܥܠ، ܒܐܝ حالة ܡܐ ܒܕ ܥܒܕܚ؟ ܡܦܠܚܚ ܩܢܘܢ ܦܠܝܚܘܬܐ ܕܪܣܬ. ܝܥܢܝ ܝܗܒܠܢ f of x، ܝܗܒܠܢ مثلا x ܒܪܫ 2x ܒܨܪ 1. ܝܗܒܠܢ ܗܕܟܐ ܛܘܦܣܐ. ܕܐܟܝ، ܘܡܐ ܛܠܒ ܡܢܢ؟ ܛܠܒ ܐܫܟܚ ܣܪܥܦܬܐ ܬܪܝܢܬܐ ܠܐܬܐ ܟܡܐ ܝܠܗ. ܐܢܐ ܡܐ ܒܬ ܥܒܕܢ؟ ܕܐܟܝ ܒܫܪܢ؟ ܩܕܡܝܐ ܡܦܠܛܢ ܣܪܥܦܬܐ ܩܕܡܝܬܐ. ܣܪܥܦܬܐ ܩܕܡܝܬܐ ܕܐܡܪܢ ܬܚܬܝܐ ܒܘܬ ܣܪܥܦܬܐ ܕܥܠܝܐ. ܙܘ ܠܐ ܡܨܢ ܐܘ ܟܠ ܡܣܩܢ ܠܥܠ. ܐܘܐ ܒܣ ܚܕ ܣܚܐ ܗܘܐ، ܣܩܠܗ ܠܥܠ ܦܝܫܠܗ ܓܠܘܙܐ. ܐܟܐ ܟܘܢܫܐ ܘܒܘܨܪܐ ܝܠܗ ܡܐ ܒܝܢܝ، ܠܐ ܡܨܢ ܡܣܩܢ ܠܥܠ، ܩܕ ܦܝܫܐ ܫܝܦܢܐ. طبعا ܚܕ ܡܢܕܝ ܐܚܪܢܐ ܝܡܨܚ ܐܘܐ ܟܠܗ ܐܢ ܡܣܩܢܗ ܠܥܠ، ܐܘ ܡܠܐ ܠܗ ܐܣ ܓܠܘ ܙܚܐ، ܐܣ ܣܝܘ ܡܚܐ. ܡܣܩܢܗ ܠܥܠ ܦܝܫܐ ܐܣ ܓܠܘ ܙܚܐ. ܚܪܬܐ ܥܒܕܚ ܠܗ ܥܘܦܦܐ، ܦܝܫܐ ܩܢܘܢ ܕܡܐ ܥܘܦܦܐ ܒܝܢ ܬܪܝܢ ܐܬ̈ܐ. ܝܥܢܝ حتى ܐܢ ܟܠܗ ܡܣܩܢܗ ܒܣ ܡܐ ܗܪ ܕܐܟܝ ܐܘܚܕܕܐ ܦܝܫܐ. ܦܐ ܬܚܬܝܐ ܡܐ ܡܦܠܚܢ ܦܠܝܓܘܬܐ ܒܝܢ ܬܪܝ ܐܬ̈ܐ. ܬܚܬܝܐ 2 X ܒܨܪ 1 ܒܘܬ ܣܪܥܦܬܐ ܕܥܠܝܐ، ܣܪܥܦܬܐ ܕX ܡܐ ܝܠܗ؟ 1. ܒܨܪ ܥܠܝܐ X ܝܠܗ. ܒܘܬ ܣܪܥܦܬܐ ܕܬܚܬܝܐ، ܟܡܐ ܝܠܗ ܣܪܥܦܬܐ ܕܬܚܬܝܐ؟ 2. ܒܪܫ 2 X ܒܨܪ 1 ܠܟܠ ܡܪܒܥܐ. ܐܝ ܟܡܐ ܦܠܛ ܠܗ؟ 2 X ܒܨܪ 1. ܐܝ ܟܠܗ 2 X ܒܨܪ 1 ܒܨܪ ܓܠܘܙܐ X ܒܘܬ 2، ܓܠܘܙܐ 2 X. ܙܘ، ܡܕܡ ܕܝܠܗ ܝܬܪ ܒܨܪ ܡܒܝܢܐ ܠܝܬ ܕܥܬ ܥܒܕܢ ܩܫܬܐ. 2 X ܒܨܪ 1، ܐܟܐ ܓܠܘܙܐ X ܒܘܬ ܓܠܘܙܐ 2. ܐܘܐ ܚܫ ܠܗ ܡܢ ܕܐܘܐ، ܚܕ ܣܝܘܡܐ ܘܚܕ ܓܠܘܙܐ ܚܫ ܠܗ. ܦܝܫ ܠܗ ܒܣ ܓܠܘܙܐ 1. ܒܪܫ 2 X ܒܨܪ 1 ܐܝ ܟܠ ܡܪܒܥܐ. ܐܝܡܐ ܩܢܘܢ، ܐܝܡܐ ܡܘܦܠܚ ܠܢ ܣܪܥܦܬܐ ܩܕܡܝܬܐ. ܐܢ ܫܩܠܢ ܣܪܥܦܬܐ ܬܪܝܢܬܐ، ܐܢ ܫܩܠܢ ܣܪܥܦܬܐ ܬܪܝܢܬܐ، ܦܝܫܐ ܣܪܥܦܬܐ ܕܡܐ؟ ܓܠܘܙܐ 1 ܒܪܫ ܕܗܝ ܐܬܐ. ܚܕܐ ܓܗܐ ܐܚܪܬܐ، ܝܡܨܚ ܡܐ ܡܦܠܚܚ؟ ܦܠܝܓܘܬܐ ܒܝܢ ܡܐ، ܣܪܥܦܬܐ ܕܦܠܝܓܘܬܐ ܒܝܢ ܬܪܝܢ ܐܬ̈ܐ. ܬܚܬܝܐ ܒܘܬ ܣܪܥܦܬܐ ܕܥܠܝܐ، ܝܬܪ ܥܠܝܐ ܒܘܬ ܣܪܥܦܬܐ ܕܬܚܬܝܐ، ܪܫ ܬܚܬܝܐ ܡܪܒܥܐ. ܝܢ ܚܕ ܡܢܕܝ ܐܚܪܢܐ ܡܐ ܐܝܬܠܢ؟ ܐܘܐ ܟܠܗ ܩܫܬܐ ܐܝܬܠܢ ܐܣܐ ܪܫܐ. ܡܨܝܢܬܐ ܝܠܗ ܡܣܩܚ ܠܗ ܠܥܠ ܘܚܪܬܐ ܫܪܚ ܠܗ ܠܐ ܒܩܢܘܢܐ ܕܦܠܝܓܘܬܐ. ܝܥܢܝ ܩܕܡ ܕܥܒܕܢ ܣܪܥܦܬܐ ܬܪܝܢܬܐ، ܣܪܥܦܬܐ ܩܕܡܝܬܐ ܟܡܐ ܦܝܫܐ؟ ܦܝܫܐ ܓܠܘܙܐ 1، ܐܝ ܟܠܗ ܩܫܬܐ 2 X ܒܨܪ 1، ܐܟܐ ܦܝܫܠܗ ܓܠܘܙܐ 2. ܐܣܐ ܣܝܘܡܐ ܡܣܩܚ ܠܗ ܠܥܠ، ܦܝܫܐ ܓܠܘܙܐ 2. ܕܝܗ ܥܒܕܢ ܣܪܥܦܬܐ ܕܝܗ. ܣܪܥܦܬܐ ܕܝܗ F X ܦܝܫܐ ܟܡܐ؟ ܐܘܐ ܓܠܘܙܐ 1 ܒܟܬܒܢ ܠܗ ܘܒܬ ܥܒܕܚ ܐܬܐ ܡܪܐ ܩܫܬܐ. ܟܡܐ ܦܝܫܐ ܐܬܐ ܡܪܐ ܩܫܬܐ؟ ܓܠܘܙܐ 2، ܐܝ ܟܠܗ ܩܫܬܐ 2 X ܒܨܪ 1، ܐܘܣ ܓܠܘܙܐ 3، ܒܘܬ ܣܪܥܦܬܐ ܕܓܘ ܩܫܬܐ ܝܠܗ 2. إذن جواب ܐܚܪܝܐ، ܓܠܘܙܐ 2 ܒܘܬ ܕܐܘܐ ܦܝܫܐ 2، ܒܘܬ 2، 4. ܐܝ ܟܠܗ 2 X ܒܨܪ 1، ܐܘܣ ܓܠܘܙܐ 3. ܐܘܣܐ ܓܠܘܙܐ ܝܠܗ، ܓܪܓ ܥܒܕܢ ܣܝܘܡܐ ܦܝܫܠܗ 4 ܪܫ 2 X ܒܨܪ 1، ܐܝ ܟܠܗ ܐܘܣ 3. إذن ܐܝܐ ܝܠܗ ܣܪܥܦܬܐ ܬܪܝܢܬܐ. ܘܗܠ ܐܟܐ ܦܪܩܐ ܝܠܗ ܐܘܐ ܕܪܫܐ، ܗܠ ܬܡܚ ܕܪܫܐ ܕܐܬܝ.